ཇུ་ལེ། དེ་རིང་གནས་ཚུལ་གུན་དང་པོ་ང་ཚེ་རིང་རྣམ་རྒྱལ། སྔོན་ལ་གནས་ཚུལ་ཁག་ཆེ་གུན། གླེ་རྫོང་དཔོན་ནི་ཀོན་ཕ་རེན་སི་ཧོལ་ལི་ནང་ང་དེ་རིང་ཚོགས་པ་ཞིག་འབོད་ད་མཛད་དེ་ཡུལ་ལི་ལྡན་ནི་སྒྲིག་རིམ་GM སམ་བཱད་འགོ་འཛུགས་ཅོ་མཛད་དེ་ནོག། ལ་དྭགས་སི་དོན་རྩ་སྣ་ཚོགས་ཤིག་དང་འབྲེལ་ཏེ་གསུང་གྲོས་མཛད་ཅེས་སི་ཕི་ཡ་དེ་རིང་མེམ་བར་པར་ལི་མེན་ཊ་འཇམ་དབྱངས་ཚེ་རིང་རྣམ་རྒྱལ་ལི་ཇམ་མུ་ཁ་ཆུ་ལི་ལེབ་ཊེ་ནེན་ཊ་ག་ཝར་ནར་དང་ཐུག་ག་མཛད་དེ་ནོག། ཡང་ཡུལ་ལི་ལྡན་ནི་ཨའིས་ཧོ་ཀི་ཅེམ་པི་ཡན་ཤིབ་བི་ནང་ང་བུ་ཚ་དང་བུ་མོ་གཉིས་ཀའི་UT ལ་དྭགས་ཊིམ་མི་རྒྱལ་ཁ་ལེན་ཏེ་ནོག། གཟིགས་སང་ད་གནས་ཚུལ་གུན་ཞིབ་གསལ་དང་མཉམ་པོ། གླེ་རྫོང་དཔོན་ནི་ཀོན་ཕ་རེན་སི་ཧོལ་ལི་ནང་ང་དེ་རིང་ལ་དྭགས་དབུས་གཞུང་མངའ་སྡེའི་བཟོ་གྲྭ་ཁང་དང་ཚོང་ལས་སི་སྐོར་རི་ལས་ཁུངས་སི་གཙོ་གཞུང་ངི་བཟོ་གྲྭ་ཁང་དང་ཚོང་ལས་སི་སྐོར་རི་ལོན་ཁུངས་དང་ཟུང་འབྲེལ་ལ་ཡུལ་ལི་ལྡན་ནི་སྒྲིག་རིམ་GM སམ་བཱད་འགོ་འཛུགས་ཅོ་མཛད་དེ་ནོག། ཡུལ་ལི་ལྡན་ནི་ཨའུཊ་རིཆ་སྒྲིག་རིམ་མི་ནང་ང་ལེབ་ཊེ་ནེན་ཊ་ག་ཝར་ནར་རི་ལབ་སྟོན་པ་ཨུ་མང་ན་རུ་ལ་ལ་དྭགས་དབུས་གཞུང་མངའ་སྡེའི་བཟོ་གྲྭ་ཁང་དང་ཚོང་ལས་ལས་ཁུངས་སི་དྲུང་ཆེ་སྭ་གད་བིས་ཝཱས། རྫོང་དཔོན་ས་ཅིན་ཀུ་མར། ལོན་ཁུངས་སི་ཇོའིན་ཊ་སེ་ཀེ་ཊ་རི་ར་ཇིབ་ཀཱན་ཏ་པཱལ། GEM འི་ཅིཕ་ཕའི་ནཱན་སི་ཨོ་ཕི་སར་ཀུཤ་ཏྱ་གི། GEM འི་ངེས་སྟོན་པ་ཌི་གེ་ལོཊ། ལ་དྭགས་སི་བཟོ་གྲྭ་ཁང་དང་ཚོང་ལས་སི་ངེས་སྟོན་པ་དང་ADDC མོ་ཟེས་ཀུན་བཟང་ཐེ་ཏེ་གླེ་དང་ཀར་གིལ་རྫོང་ངི་འབྲེལ་ཡོད་ལས་ཁུངས་སི་དཔོན་པོ་གུན་ནི་ཚོགས་པའི་ནང་ཁག་ལེན་ན་མཛད་དེ་ནོག། आप एज ए सेलर आपको तो ऑफर देना है, दो तरीके का आपको ऑफर देना है। एक तो आपको जब भी प्रोडक्ट आप ऑफर करेंगे तो आप अपना एक रेट देंगे मार्केट में कि मैं इस रेट पे कोट करना चाहता हूँ। वो रेट आपका अपना होगा, आप कुछ भी कोट कर सकते हैं, बट उसमें जब कोट करेंगे तो आपका अपना एमआरपी देना पड़ेगा। उससे एमआरपी से 10% discount jam automatically calculate करता है, उससे कम पे रजिस्टर्ड होने नहीं देगा। तो आपको 10% तो जैम को डिस्काउंट देना है, क्योंकि जैम पूरा इंडिया का मार्केट दे रहा है आपको। उसके बाद वो आपकी एमआरपी कुछ भी हो सकती है, ऑफर रेट कुछ भी, ठीक है, आप कोट करेंगे तो मार्केट में आपका आइटम रहेगा। जो भी बायर जिसको ऑर्डर देना है उसके सामने अगर आप रहेंगे तो आपको भी ऑर्डर दे सकता है कि जिसका रेट कम होगा उसको ऑर्डर जाएगा। हम ये चाहेंगे कि आज ये आपके साथ ये इंटरेक्शन रखने का बेसिक ऑब्जेक्टिव ये है कि अगर आप जैम पे रजिस्टर्ड हैं तो हम आपसे फीडबैक लेना चाहेंगे कि कैसे जैम को we can improve the experience for you as a seller। और अगर आप जैम पे आज की तारीख में रजिस्टर्ड नहीं है, we would like to invite you कि please come and register on GeM, because GeM can give you good business opportunity as far as government buying is concerned, and it also will get you access to government buyers outside of this region. ལ་དྭགས་སི་པར་ལི་མེན་ཊི་འཐུས་མི་འཇམ་དབྱངས་ཚེ་རིང་རྣམ་རྒྱལ་ཇམ་མུ་ཀ་ཤི་མིར་རི་ག་ཝར་ནར་གི་རིཤ་ཅན་དྲ་མུར་མུ་དང་མཉམ་པོ་རཱཇ་བྷ་ཝན་ནི་ནང་ང་ཞལ་འཕྲད་མཛད་དེ་ཇམ་མུ་ཀ་ཤི་མིར་དང་ལ་དྭགས་དབུས་གཞུང་མངའ་སྡེ་དང་འབྲེལ་ཡོད་དོན་རྩ་སྣ་ཚོགས་ཤིག་གི་སྐོར་ལ་གསུང་གྲོས་མཛད་དོག། འི་དུས་ལ་དྭགས་སི་MP གཞུང་ངི་ལས་ཁུངས་གུན་ནི་ནང་ང་ལས་བྱེད་པ་གུན་བགོ་སྡོམ་ནང་བཞིན་བོར་ཅེས། ཇམ་མུ་ཁ་ཆུལ་དང་ལ་དྭགས་སི་བར་ལ་རྒྱུ་ནོར་གུན་བགོ་ཅེས། ཇམ་མུ་ཁ་ཆུལ་ལི་ནང་ང་སྐོས་ཏེ་ཡོད་མཁན་ལ་དྭགས་པ་ཁམས་བདེ་ལས་ཁུངས་སི་ལས་བྱེད་པ་གུན་ལ་དྭགས་སི་ནང་ང་སྤོ་ཅེས་ཙོགས་གུན་ནི་སྐོར་ལ་གྲོས་བསྡུར་མཛད་དོག། འི་དུས་སྐུ་ཞབས་འཇམ་དབྱངས་ཚེ་རིང་རྣམ་རྒྱལ་ལི་ཇམ་མུ་ཁ་ཆུལ་སྒང་པའི་ཡོན་ཏན་ནི་གཙོ་གནས་གུན་ནི་ནང་ང་ལ་དྭགས་པ་ST སློབ་ཕྲུག་གུན་ལ་གོ་ས་ཧྲིས་ཏེ་བོར་ཅེས་སི་སྐོར་ལའང་ལེབ་ཊེ་ནེན་ཊ་ག་ཝར་ནར་ལ་ཞུ་བ་ཕུལ་ལ་མཛད་དོག། ལེབ་ཊེ་ནེན་ཊ་ག་ཝར་ནར་དང་ལ་དྭགས་སི་MP གཉིས་ཀའི་བར་ལ་དབུས་གཞུང་མངའ་སྡེ་གཉིས་ཀའི་མི་མང་གུན་ནི་ནང་ང་ཡར་རྒྱས་སི་རེ་འདོད་ཡོད་མཁན་ཐེ་ཏེ་གཞན་ཡང་དོན་རྩ་གུན་ནི་སྐོར་ལའང་གྲོས་བསྡུར་མཛད་དེ་ཨིན་ནོག། འི་ནལ་ཟླའི་ཚེས་3་ནེ་7་ཚུགས་པ་པུ་ནེ་ནང་ཀིར་ལོ་སྐར་བ་སུན་དྷ་ར་འཛམ་གླིང་སྤྱིའི་ལྡན་ནི་གློག་བརྙན་དགའ་སྟོན་ཐེངས་14་པའི་ནང་ང་ལ་དྭགས་པ་མི་ཟླ་གསུམ་མ་ལ་དྭགས་སི་རིའི་སེམས་ཅན་གུན་ནི་སྲུང་སྐྱོབ་བི་ཐོག་ག་ཕྱག་ལས་གང་ཤན་མཛད་མཁན་བོ་ངོས་འཛིན་མཛད་དེ་ཀིར་ལོ་སྐར་བ་སུན་དྷ་ར་གསོལ་རས་2019་ཕུལ་ཏེ་ནོག། གསོལ་རས་ནམས་མཁན་གུན་ཕོ་རེས་ཊར་བཀྲ་ཤིས་ཚེ་རིང་། ཝའིལ་ལའིཕ་གཱཌ་སྨན་བླ་ཚེ་རིང་དང་མཁྱེན་རབ་ཕུན་ཚོགས་གུན་ཐེ་ཏེ་ནོག། Vasundhara Mitra activists. Activists play a major role in promoting the cause of environment protection, to create awareness and initiate action. KVIFF honors such unsung heroes. Shaan-e-Shaan, Kirloskar Vasundhara Mitra activists. For your efforts and contribution, the Royal Bank of Scotland honored you with Save the Species Award in 2017. Your precious work in rescue, treatment, and rehabilitation of wild animals in Ladakh is very appreciated. We are pleased to honor you with Kirloskar Vasundhara Mitra activists. cleaning our house and collecting all the garbage and throwing outside and let the people to take care of it, this is not a solution. Segregation of the garbage will be the solution of the problem. So I would like to say, please, everyone, because earth is our home, it's our duty to take care of our own garbage. Thank you very much. You are truly inspiring, and I'm sure each one of us will follow your path. ཝན་ལེ་ནང་ང་སློབ་ཕྲུག་གུན་ནི་ཕིའ་ཝན་ལ་གཞོན་ནུ་ཚོགས་པའི་དབུ་མཛད་དེ་དགུན་དུས་སི་ཟབ་སྦྱོང་གྲོལ་ལིན་ཡོད་ཁན་ནི་དེ་རིང་ཞག་བདུན་པའི་ཞག་ག་ལ་དྭགས་རང་སྐྱོང་ཚོགས་པའི་ཡོན་ཏན་ནི་སྐོར་རི་འཛིན་སྐྱོང་དཀོན་མཆོག་བསྟན་འཛིན་ནི་གཟིགས་རྟོག་ལེན་མཛད་དོག། འི་དུས་འཛིན་སྐྱོང་ངི་ཟབ་སྦྱོང་སལ་ཁན་དགེ་རྒན་གུན་དང་ཟབ་སྦྱོང་ལེན་ཁན་སློབ་ཕྲུག་གུན་ལ་སྤོབས་པ་ཡར་སྐྱེད་དང་ཁ་ཏ་ལམ་སྟོན་སལ་ཏེ་ཨིན་ནོག། འི་དུས་སྒམ་ཡུལ་ཡོན་ཏན་ཚོགས་པ་འགོ་པ་དང་ཕ་མ་གུན་ནང་ཞལ་འཛོམས་སྐྱོད་དེ་ཨིན་ནོག། ཏེ་ན་ཙོགས་ལ་ཨལ་ཅི་རང་སྐྱོང་ཚོགས་པའི་དཔེ་སྟོན་སློབ་གྲྭ་ཁང་ངི་ཀ་སྒམ་ཡུལ་ལི་འགོ་པ་མངའ་སྡེ་དབུ་སྐྱོང་དང་ཚོགས་པ་སོ་སོའི་ཕྱོགས་ནེ་ཟུང་འབྲེལ་ལ་འཛིན་གྲྭ་དང་པོ་ནེ་འཛིན་གྲྭ་བརྒྱད་པ་ཚུགས་པའི་སློབ་ཕྲུག་གུན་ནི་ཕིའ་དགུན་དུས་སི་ཟབ་སྦྱོང་ཞིག་མདང་ནེ་ཕར་ལ་འགོ་འཛུགས་མཛད་དེ་ཡོད་དེ་ཨིན་ནོག། ཇུ་ལེ། ང་ཨལ་ཅི་སར་པঞ্ಚ། མདང་ཡང་ན་ཇན་ཝ་རི་ཚེས་6ན་ནང་ལ་ཨལ་ཅི་ནང་ཕི་རི་ཊིའུ་ཤན་ཞིག་གི་འགོ་འཛུགས་བཅོས་ཏེ་ཡོད། ཡང་འི་ཊིའུ་ཤན་བོ་ཧ་ལམ་ཞག་40ཙམ་ཞིག་གི་ང་ཅ་ཧྲུལ་ཆ་ཨིན། ཡང་ཏེ་ཕིའ་ཕ་མ་ལྷན་རྒྱས་ཚང་མ་རང་རང་ངི་སློབ་ཕྲུག་གུན་ཨལ་ཅི་ཀོན་སལ་མོ་ཌེལ་སྐུལ་ལི་ཀ་སློབ་སྦྱོང་ང་ལམ་བཅོས་མཛད། ཇུ་ལེ། ཨེགས་སར་ཝིས་མེན་ལིག་ནུབ་ར་རྫོང་ཁག་གི་ཁྲི་པའི་ཚབ་མཛད་དེ་འཐུས་མི་བསོད་ནམས་རིག་འཛིན་ཀ་མི་ཤ་ནར་སེ་ཀེ་ཊི་རི་དང་ཐུག་སྟེ་ནུབ་རའི་དམག་མི་ཟུར་པ་གུན་ནི་ཕིའ་འཛོམས་སའི་ས་ཀྱད་ཞིག་ག་གནང་བ་སལ་ཅེས། ཀར་ནལ་རིན་ཆེན་ནི་འདྲ་སྐུ་བཞེངས་ཅེས་སི་ཕིའ་དངུལ་རོགས་སལ་ཅེས་དང་དམག་མི་ཟུར་པ་གུན་ནི་ཕིའ་དམག་མིའི་གནམ་གྲུའི་ནང་ང་ནུབ་ར་ནེ་ཅན་དི་གར་ཚུགས་པ་ཕྱོགས་ཕན་ཚུན་ལ་སྐྱེལ་འདྲེན་ཅོ་ཅེས་སི་ཀོ་ཊ་མང་ང་ཅོ་ཅེས་ལ་ཞུ་བ་ཕུལ་ལ་མཛད་དོག། སྐྱུར་བུ་ཅན་སྒམ་ཡུལ་ལི་ནང་ང་ལོ་སར་རི་རྟགས་རྟེན་འབྲེལ་གུན་སྔོན་མའི་སྲོལ་ནང་བཞིན་ཉམས་ཆག་མེད་པ་ད་རུང་ངང་རྩིན་ཅིག་བཏང་ངེ་ནོག། ད་ལོའང་སྒམ་ཡུལ་ལི་ནང་ང་བོད་ཟླ་11པའི་ཚེས་1ནེ་ཚེས་9ཚུགས་པ་ལོ་སར་རི་རྟགས་རྟེན་འབྲེལ་གུན་སྒམ་ཡུལ་པ་གུན་དང་ཉེ་འཁོར་རི་སྒམ་ཡུལ་གུན་ནེ་སྐྱོད་ཁན་ནི་མི་མང་གུན་ནེ་ཐད་པོ་དགའ་མོ་དང་མཉམ་པོ་རྩི་ཡ་མཛད་དེ་ཨིན་ནོག། འི་དུས་ལོ་སར་རི་ཚེས་པ་9འི་ཞག་ག་བག་གི་རྩེས་དང་གཏོར་མ་འཕང་ང་མཛད་དེ་ལོ་སར་རི་དགའ་སྟོན་ནི་མཇུག་བསྡུ་བ་མཛད་དེ་ཨིན་ནོག། ཟངས་དཀར་པ་དུམ་མི་མངའ་སྡེ་དབུ་སྐྱོང་འཕྲིན་ལས་ཨང་མའི་བཤད་ཁན་ནང་བཞིན་ཟངས་དཀར་རི་ནང་ང་ལ་དྭགས་སི་ལོ་སར་སྔོན་མའི་སྲོལ་གུན་སྲུངས་ཏེ་ཐད་པོ་དགའ་མོ་དང་མཉམ་པོ་རྩི་ཡ་མཛད་དེ་ཨིན་ནོག། འི་དུས་ཇན་ཝ་རི་ཟླའི་ཚེས་4འི་ཞག་ག་ལོ་སར་རི་རྟགས་རྟེན་འབྲེལ་གུན་དང་མཉམ་པོ་ལོ་སར་རི་དགའ་སྟོན་མཇུག་བསྡུ་བ་མཛད་དེ་ཨིན་ནོག། མངའ་སྡེ་དབུ་སྐྱོང་ངི་བཤད་ཁན་ནང་བཞིན་པ་དུམ་མི་ནང་ང་སྔོན་ནེ་ལོ་བན་ཅིག་ནེ་ཕར་ལ་ལོ་སར་རི་རྟགས་རྟེན་འབྲེལ་གུན་རྩི་ཅེས་ཉམས་ཏེ་ཡོད་ཁན་གུན་ད་ལོ་ནེ་ཕར་ལ་ཡང་སྐྱར་སླར་གསོ་མཛད་དེ་རྩི་ཅེས་འགོ་འཛུགས་སྐྱོད་དེ་ཡོད་དེ་ཨིན་ནོག་ཞུ་རུག། གླེ་ནང་ང་དེ་རིང་ནམ་ལངས་ལ་ཞག་གཉིས་པའི་ཞག་གང་ཁ་བབས་ཏེ་ཨིན་ནོག། ཁ་བབས་ཤེས་ནེ་ཡ་རི་ནམ་ཟླའི་ནང་ང་འཐུང་ཆུ་དང་འདྲེན་ཆུའི་ཐོག་ག་དཀའ་ལས་མེད་ཁན་ཆ་ཅེས་པའི་བཞག་སྟེ་མི་མང་གུན་དང་དམིགས་བསལ་ལི་ཞིང་བད་པ་གུན་ཐད་དེ་ཡོད་དེ་ནོག། ཞུ་ཅེས་ལ་དང་དེ་རིང་ང་བབས་ཀ་ནེ་ཁ་གངས་རི་གུན་ནི་ཀ་འཁྱགས་གྱུར་ཏེ་མང་ང་མཁྲེགས་པོ་ཆ་ཞུ་ནོག། ཕྱོགས་གཞན་ཞིག་ནེ་ཁ་ཚན་བབས་ཤེས་པའི་བཞག་སྟེ་མི་མང་གུན་ལ་རྒྱ་ལམ་གུན་ནི་ཀ་མོ་ཊོར་འཁོར་ལོའི་སྐྱེལ་འདྲེན་དང་གནམ་གྲུ་ཧྲུལ་ཅེས་སི་དུས་ཚོད་དེ་ནང་ང་འགོར་གཞི་སོང་སྟེ་དཀའ་ལས་གུན་ནི་གདོང་ལེན་ཅོ་དགོས་སེན་ཡོད་དེ་ནོག། ཨིན་ན་ཙོགས་ལ་ཁ་ཚན་བབས་ཤེས་ནེ་མཁར་གདོང་ལི་ཀ་མོ་ཊོར་འཁོར་ལོའི་ ཆ་ཡོང་བཏང་མ་ཐུབ་པ་ཨིན་ནོག། ཀ་བོའི་བཞག་སྟེ་ནུབ་ར་ཡུལ་ལྗོངས་ཡུལ་ལི་གཞན་ཁག་གུན་དང་ཆད་དེ་ལུས་ཏེ་ཨིན་ནོག། ཡང་རྫོང་ངི་གཞུང་ཚིར་གྲ་སྒྲིག་པའི་ཕྱོགས་ནེ་གླེ་ནེ་ཁ་ཏེ་ཡོད་མཁན་ཟངས་དཀར་པ་བེས་པ་གུན་ནི་ཕིའ་དེ་རིང་གླེ་ནེ་པ་དུམ་ཕྱོགས་ལ་ཧེ་ལི་ཀོབ་ཊར་རི་ཞབས་ཏོག་ཡང་གྲ་སྒྲིག་མཛད་དེ་ཨིན་ནོག། Ice Hockey Association of India Ladakh Winter Sports Club དང་ཟུང་འབྲེལ་ལ་ཀར་ཟུ་ཨའིས་ཧོ་ཀི་རིང་ངི་ཀ་ཡུལ་ལི་ལྡན་ནི་ཨའིས་ཧོ་ཀི་འགྲན་བསྡུར་རྩེན་ཡོད་མཁན་བོ་དེ་རིང་ཐོན་ཏེ་ཨིན་ནོག། དེ་རིང་ལོ་20འི་སང་ཆུང་ངུན་བུ་ཚ་གུན་ནི་ཅེམ་པི་ཡན་ཤིབ་བི་ནང་ང་ཡུ་ཊི་ལ་དྭགས་ཊིམ་མི་གོལ་3བཏང་སྟེ་རྒྱལ་ཁ་ལེན་ཏེ་ཨིན་ནོག། ཡང་ཅན་དི་གར་རི་ཊིམ་མ་གོལ་2མ་གཏོགས་བཏང་མ་ཐུབ་པ་ཨིན་ནོག། ཨིན་ན་ཙོགས་ལ་བུ་མོ་གུན་ནི་རྟིང་མཇུག་གི་འགྲན་བསྡུར་རི་ནང་ང་ཡུ་ཊི་ལ་དྭགས་ཊིམ་མི་རྒྱལ་ཁ་ལེན་ཏེ་ཨིན་ནོག། རྟིང་མཇུག་གི་འགྲན་བསྡུར་རི་སྐབས་ཡུ་ཊི་ལ་དྭགས་ཊིམ་མི་ལྡི་ལི་ཊིམ་མ་གོལ་1ནེ་ཕམ་བཀལ་ཏེ་ཨིན་ནོག། विवेक, लाइन पाठीमागं। अभी इनका वहाँ पे फिर से जगह पे, हाँ, जगह पे। जगह पे, जगह पे। जगह पे, जगह पे। जगह पे। हाँ, ठीक है। बैठो। बैठो। རྫོང་ངི་ཁྱོག་ཐོང་གུན་ནི་ཕན་བདེ་དང་རྩལ་ཡང་ལས་ཁུངས་གླེ་དང་ལ་དྭགས་ཝིན་ཊར་སི་པོརޓས་ཀ་ལབ་གཉིས་ཀའི་ཟུང་འབྲེལ་ལ་གྲ་སྒྲིག་མཛད་དེ་ཨིན་ན་ཟླའི་ཚེས་9ནེ་ཕར་ལ་CEC ཨའིས་ཧོ་ཀི་ཅེམ་པི་ཡན་ཤིབ་ཐེངས་13པ་འགོ་འཛུགས་ཆ་ཅེས་ཨིན་ནོག། ཐུགས་འདོད་ཡོད་མཁན་ཊིམ་གུན་ནི་ཀར་ཟུའི་ཀ་ཡོད་མཁན་འབྲེལ་ཡོད་ཡིག་ཚང་ནེ་ཨེན་ཊྲི་ཕོརམ་གུན་ལེན་དགོས་ཏེ་ཨིན་ནོག། ལ་དྭགས་སི་ནང་ང་དགུན་དུས་སི་རྩལ་ཡང་ཨའིས་ཧོ་ཀི་སྦྱོང་བརྡར་དང་འགྲན་བསྡུར་གུན་ཡུལ་ཁག་སོ་སོའི་ནང་ང་འགྲུལ་ལེན་ཡོད་དེ་ནོག། ཨིན་ན་ཙོགས་ལ་ITBPཕྱོགས་ནེ་དགུན་དུས་སི་ཨའིས་ཧོ་ཀི་འགྲན་བསྡུར་གུན་ཚིར་ནང་བཞིན་འགོ་འཛུགས་ཅོ་སང་སྔོན་ལ་དེ་རིང་གཡག་དང་ཨའི་བེགས་ཊིམ་གཉིས་ཀའི་བར་ལ་འགྲེམས་སྟོན་ནི་འགྲན་བསྡུར་སོང་སྟེ་ཨའི་བེགས་ཊིམ་མི་གོལ་6བཏང་སྟེ་རྒྱལ་ཁ་ལེན་ཏེ་ནོག། ཡང་གཡག་ཊིམ་མ་གོལ་2མ་གཏོགས་བཏང་མ་ཐུབ་པ་ནོག། ཨི་དུས་5th Battalion ITBP Commanding Officer Pritam Singh སྐུ་མགྲོན་གཙོའི་ཚུལ་ལ་ཐུགས་ས་མཛད་ཏོག། ITBP ཨའིས་ཧོ་ཀི་རྩལ་པ་གུན་ལ་SI སོ་ནམ་དཔལ་ལྡན་ནི་སྦྱོང་བརྡར་སལ་ཏེ་ཨིན་ནོག། ཡང་སྟིང་བཞིན་ཨའིས་ཧོ་ཀི་འགྲན་བསྡུར་གྲ་སྒྲིག་ཅོ་ཅེས་ཨིན་མཁན་བོའི་ནང་ང་ITBP བུ་མོའི་ཊིམ་མང་ཕིང་ཅེས་ཨིན་ནོག། ཅེན་ནའི་ནང་ང་པེན་ཀེག་སི་ལད་ནེ་ཤ་ནལ་ཅེམ་པི་ཡན་ཤིབ་བི་འགྲན་བསྡུར་སོང་མཁན་བོའི་ནང་ང་ལ་དྭགས་དབུས་གཞུང་མངའ་སྡེའི་ཊིམ་མི་ཁག་ལེན་ཏེ་རྩལ་པ་གསུམ་མ་རྟགས་མ་ཐོབ་སྟེ་ནོག། ཨི་འགྲན་བསྡུར་རི་ནང་ང་ཀར་གིལ་རྫོང་ངི་རྩལ་པ་མོ་ཧམ་མད་ཧ་སན་ལ་དངུལ་ལི་རྟགས་མ་དང་ཚེ་རིང་སྒྲོལ་དཀར་དང་ཧྥ་ཏི་མ་སུག་ར་གུན་ལ་པི་དུང་ངི་རྟགས་མ་ཐོབ་སྟེ་ཨིན་ནོག། ལ་དྭགས་རང་སྐྱོང་ཚོགས་པ་ཀར་གིལ་ལི་སྡེ་དཔོན་ཧྥེ་རོས་ཨེ་མད་ཁཱན་ནི་ལ་དྭགས་པ་རྩལ་པ་གསུམ་ཀ་བཀྲ་ཤིས་བདེ་ལེགས་ཞུ་ཡ་མཛད་ཏོག། ཡང་སྟིང་བཞིན་ རྩེད་ཆས་ཅན་གཞན་འགྲན་བསྡུར་གུན་ནི་ཕི་ཡ་ཡིད་སྨོན་བཟང་པོ་མངོན་བཅུག་མཛད་ཏོག། ཨི་ན་གུན་དང་མཉམ་པོ་དེ་རིང་ངི་གནས་ཚུལ་ཐོན། ཇུ་ལེ།